ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܓܘ ܕܐܗܐ ܚܘܪܙܐ، ܝܢ ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܥܡܢ ܝܠܗ ܡܝܘܩܪܐ ܥܡܢܘܐܝܠ ܚܘܫܒܐ، ܢܛܪ ܐܪܙܐ، ܓܒܐ ܐܬܪܢܝܐ ܐܬܘܪܝܐ ܡܢ ܐܬܪܐ. ܗܠܒܬ، ܡܝܘܩܪܐ ܥܡܘ ܥܒܝܕܐ ܝܘܚ ܬܦܩܝܬ̈ܐ ܡܢܗ، ܝܠܗ ܚܕ ܐܬܘܪܝܐ ܡܗܘܡܢܐ، ܘܢܝܫܐ ܕܝܗ ܝܠܗ ܩܐ ܚܝܕܬܐ ܕܐܘܡܬܢ ܘܚܝܕܬܐ ܕܓܒܢ ܓܘ ܐܬܪܐ. ܡܝܘܩܪܐ ܥܡܢܘܐܝܠ، ܫܠܡܐ ܠܘܟ. ܪܒܐ ܒܫܝܢܐ ܥܙܝܙܐ ܡܝܩܪܐ ܕܝܘܝܕ، ܘܒܫܝܢܐ ܩܐ ܟܠܗ ܫܡܥܢ̈ܢ ܘܦܪ̈ܓܢܐ ܕܚܘܪܙܘܟ ܘܬܠܒܙܝܘܢ ܕAMB. ܗܘܝܬ ܒܣܝܡܐ ܪܒܐ ܪܒܐ. ܗܠܒܬ، ܪܒܝ ܥܡܢܘܐܝܠ، ܐܚܢܝ ܐܝܬܠܢ ܐܝܩܪܐ ܒܝܘܟܘܢ ܟܠܘܟܘܢ، ܐܚܬܘܟܘܢ ܐܘܡܬܢܝ̈ܐ ܕܝܬܘܢ ܓܘ ܐܬܪܐ ܦܠܚܐ ܩܐܠܢ. ܗܘ ܡܢܕܝ ܩܕܡܝܐ، ܗܠܒܬ ܒܚܕܘܬܐ ܫܡܥ ܠܢ ܩܕ ܐܬܪܐ ܕܥܝܪܩ ܡܘܕܘܝܐ ܝܠܗ ܒܠܫܢܐ ܕܐܘܡܬܢ ܓܘ ܐܬܪܐ ܘܗܝ ܕܘܟܬܐ ܕܝܢܐ ܒܚܝܐ ܒܢܝ̈ ܐܘܡܬܢ. ܬܚܡܢܬܘܟ ܒܕܐܗܐ ܡܘܕܝ ܝܠܗ؟ ܗܠܒܬ، ܐܗܐ ܝܗܘܐ ܡܢ ܫܬܐܣܬܐ ܘܚܕ ܡܢ ܩܢܘܢ̈ܐ ܕܝܗܘܐ ܦܚܠܬܐ، ܓܘ ܢܡܘܣܐ ܕܐܬܪܐ، ܩܛܝܥܐ ܝܗܘܐ ܩܕ ܗܝ ܕܘܟܬܐ ܕܗܘܝ ܠܢ ܒܘܫܝܘܬܐ ܕܒܢܝ̈ ܡܠܬܢ، ܡܓܒܘܪ ܝܠܗ ܩܕ ܚܘܟܡܐ ܕܥܝܪܩ ܝܢ ܡܢܝ ܕܝܠܗ ܐܝܟ ܢܡܘܣܐ ܕܐܬܪܐ ܩܕ ܐܗܐ ܕܘܟܬܐ ܗܡܙܡܝ ܒܠܫܢܐ ܕܝܡܐ، ܠܫܢܐ ܣܘܪܝܝܐ ܕܝܢ، ܠܫܢܐ ܐܬܘܪܝܐ ܕܝܢ. ܦܐ ܩܐ ܒܘܬ ܗܕܐ ܐܕܝܐ ܫܘܪܝ ܗܘܐ ܠܗܘܢ ܓܘ ܕܐܗܐ ܡܬܚܐ. ܐܚܪܢܐ ܗܠܒܬ ܐܗܐ ܡܢܕܝ ܩܛܝܥܬܐ ܓܗ ܕܗܘܝܐ ܓܘ ܢܡܘܣܐ ܕܐܬܪܐ، ܟܠ ܩܛܝܥܬܐ ܕܗܘܝܐ ܓܘ ܢܡܘܣܐ ܕܐܬܪܐ ܓܪܓ ܡܬܝ ܩܢܘܢ̈ܐ ܩܬܗ. ܦܐ ܐܗܐ ܩܢܘܢ ܗܘܐ ܠܗ ܕܘܪܫܐ ܥܠܗ ܗܕܝܐ، ܘܐܗܐ ܝܠܗ ܥܠܬܐ ܕܚܕܘܬܐ ܩܬܢ ܡܢ ܣܒܒ ܝܠܗ ܟܠ ܠܫܢܐ ܕܐܘܡܬܐ ܝܠܗ ܗܝܝܘܬܐ ܕܐܘܡܬܐ. ܕܘܣ. ܘܟܠ ܐܘܡܬܐ ܦܝܫܬܐ ܝܠܗ ܝܕܝܥܬܐ ܒܠܫܢܗ ܘܒܡܪܕܘܬܗ. ܦܐ ܩܐ ܒܘܬ ܗܕܟ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܬܢ، ܘܐܝܟ ܒܢܘܢ̈ܐ ܕܐܗܐ ܐܬܪܐ، ܓܗܐ ܩܕܡܝܬܐ ܝܠܗ ܒܗܘܝܐ ܩܬܢ ܐܗܐ ܡܢܕܝ ܡܢ ܒܬܪ ܫܢܬܐ ܕ1972، ܓܗ ܕܩܛܝܥ ܗܘܐ ܠܗ ܒܥܕܢܗ ܫܘܠܛܢܐ ܕܚܘܟܡܐ ܕܥܝܪܩ، ܩܕ ܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܩܐ ܒܢܝ̈ ܥܡܢ، ܩܕ ܡܬܝ ܠܗ ܬܚܘܬ ܫܡܐ ܕܡܠܠܐ ܕܠܫܢܐ ܣܘܪܝܝܐ. ܪܒܐ ܨܦܝܝ. ܩܕܡ ܡܢ ܐܙܠܚ، ܐܝܬܠܢ ܪܒܐ ܡܠܘܐܐ ܒܘܬ ܓܒܝܬ̈ܐ، ܐܝܢܐ ܩܕܡ ܡܢ ܕܐܙܠܚ ܠܕܐܢܝ ܒܘܩܪ̈ܐ، ܐܗܘܠ ܕܐܘܡܬܢ ܓܘ ܐܬܪܐ ܕܥܝܪܩ ܟܠܢܐܝܬ ܘܓܘ ܓܪܒܝܐ ܕܐܟܝ ܝܠܗ؟ ܗܠܒܬ، ܡܝܩܪܐ ܕܝܘܝܕ، ܦܚܠܬܐ، ܠܐ ܝܠܗ ܚܕ ܐܗܘܠ ܪܒܐ ܒܣܡܬܐ. ܝܥܢܝ ܐܢ ܐܬܚ ܐܚܢܢ ܩܕ ܐܡܪܚ إنه ܒܚܝܐ ܝܘܚ ܐܝܟ ܐܘܡܬܐ ܓܘ ܚܕ ܒܢܝܣܢ̈ܐ ܘܓܘ ܚܕ ܡܢܕܝ ܩܬܢ، ܠܐ، ܠܐ ܝܠܗ ܗܕܟܐ. ܐܚܢܢ ܐܝܬܠܢ ܥܣܩܘܝܬ̈ܐ ܪܒܐ ܚܝܠܢ̈ܐ. ܐܕܝܘܡ ܒܚܙܝܐ ܝܘܬ ܐܗܘܠ ܕܡܠܬܢ، ܗܡܫܐ ܓܗ ܕܝܠܗ ܒܗܘܝܐ ܚܕ ܚܘܙܕܓܐ ܥܠܗ، ܬܚܡܘܢܐ ܝܠܗ ܩܕ ܦܠܛܐ ܠܒܪ ܡܢ ܐܬܪܐ. ܗܡܫܐ، ܐܕܝܘܡ ܡܠܬܢ، ܒܘܫܝܘܬܐ ܕܡܠܬܢ ܝܠܗ ܗܘܝܬܐ ܓܘ ܐܬܪ̈ܘܬܐ ܕܡܗܓܪ، ܐܕܝܘܡ ܣܢܝܩܐ ܝܘܚ ܐܚܢܢ ܩܕ ܡܘܕܚ ܩܕ ܐܗܘܠ ܕܡܠܬ ܒܓܘܓܐ ܝܠܗ ܒܚܕ ܐܗܘܠ ܪܒܐ ܟܬܢ. ܐܢ ܓܘܓ ܠܢ ܠܕܐܢܝ ܐܗܘܠܬ̈ܐ ܐܚܪ̈ܢܐ ܘܗܪ ܒܕܐܝܐ ܐܘܪܚܐ ܕܝܘܚ ܒܚܫܐ ܒܝܗ، ܐܝܟ ܟܠܢܐܝܬ، ܚܕܟܡܐ ܥܣܩܘܝܬ̈ܐ ܪܒܐ ܚܝܠܢ̈ܐ ܒܬ ܗܘܝ ܠܢ، ܒܢܝ̈ ܡܠܬܢ ܪܒܐ ܪܒܐ ܝܠܗ ܒܨܪܐ ܠܐܟܐ، ܡܝܩܪܐ ܕܝܘܝܕ. ܘܗܠܒܬ ܐܗܐ ܣܒܒܐ ܕܝܗ ܝܠܗ ܬܪܝ ܣܒܒ̈ܐ، ܝܠܗ ܩܢܘܡܝ̈ܐ ܘܝܢܐ ܫܝܢܝ̈ܐ. ܝܥܢܝ أسباب أمنية واقتصادية، economic ܘܝܥܢܝ ܡܘܕܝ ܫܡܐ، situation، ܐܗܘܠ ܫܝܢܝܬܐ. ܩܐ ܒܘܬ ܗܕܟ ܐܚܢܢ ܐܝܟ ܡܠܬ ܣܢܝܩܐ ܝܘܚ ܐܢܐ ܬܪܝ ܡܢܕܝܢ̈ܐ ܩܕ ܡܚܙܚ ܠܗܘܢ ܩܐ ܒܢܝ̈ ܡܠܬܢ. ܐܝܓܗ ܕܠܐ ܝܢܐ ܒܚܙܝܐ ܐܢܐ ܬܪܝ ܡܢܕܝܢ̈ܐ ܩܐ ܒܢܝ̈ ܡܠܬܢ، ܒܗܘܝܐ ܝܠܗ ܚܕ ܦܣܝܩ ܣܒܪܐ، ܚܕ انعدام أمل، no hope، ܒܗܘܝܐ ܝܠܗ ܩܐ ܒܢܝ̈ ܡܠܬܢ ܩܕ ممكن ܗܘܐ ܕܥܬܝܕ ܒܣܝܡܐ ܩܬܝܗܝ. ܩܐ ܒܘܬ ܗܕܐ ܒܫܩܠܐ ܝܢܐ ܓܢܝܗܝ ܘܡܫܚܘܛܐ ܝܢܐ ܠܐܬܪ̈ܘܬܐ ܕܓܠܘܬܐ ܘܒܦܠܛܐ ܝܢܐ ܡܢ ܐܬܪܐ ܕܒܝܬ ܢܗܪܝܢ، ܐܬܪܐ ܕܐܒܗ̈ܬܐ. ܪܒܝ ܥܡܢܘܐܝܠ، ܗܠܒܬ ܫܝܢܐ ܘܫܠܡܐ ܓܘ ܒܓܕܕ ܝܢ ܓܘ ܡܘܨܠ ܝܢ ܪܡܕܝ ܐܢ ܕܘܟܢ̈ܐ ܠܝܬܢ. ܐܝܢܐ ܓܘ ܓܪܒܝܐ، إقليم ܪܗܬ ܝܢܐ ܐܗܘܠܬ̈ܐ. ܐܚܟܝ ܚܕ ܡܢܕܝ ܐܝܬܢ، ܫܘܠܢ̈ܐ ܩܕ ܐܢܫ̈ܐ ܚܝܝ. ܐܢ ܐܗܐ ܫܘܠܐ ܗܘܝ ܗܘܐ ܡܘܗܕܪܐ ܩܐܠܝܗܝ ܓܘ ܓܪܒܝܐ، ܐܢܐ ܒܚܫܒܢ ܣܗܡܐ ܙܘܕܐ ܕܒܢܝ̈ ܐܘܡܬܢ ܕܘܟܬܐ ܕܦܠܛܝ ܘܐܗܘܠ ܠܐ ܒܣܡܬܐ ܗܘܝ ܠܗܘܢ ܓܘ ܬܘܪܟܝܐ ܝܢ ܓܘ ܣܘܪܝܐ ܝܢ ܓܘ ܠܒܢܢ ܝܢ ܓܘ ܓܪܝܟ، ܒܬ ܐܬܝ ܗܘܘ ܠܐܢ ܓܒܢ̈ܐ ܕܓܪܒܝܐ ܣܒܒ ܐܬܪܢ ܒܣܝܡܐ ܝܠܗ. ܐܝܢܐ ܡܨܝܬܘܢ ܗܘܐ ܥܒܕܝܬܘܢ ܗܘܐ ܚܕ ܐܗܘܠ ܝܢ ܗܡܙܡܝܬܘܢ ܗܘܐ ܡܢ ܕܐܢܝ ܩܝܘܡ̈ܐ ܩܕ ܫܘܠܢ̈ܐ ܝܗܒܝ ܗܘܘ ܩܐ ܒܢܝ̈ ܐܘܡܬܢ ܓܘ ܓܪܒܝܐ؟ ܡܝܩܪܐ ܕܝܘܝܕ، ܠܐ ܚܫܒܬ ܐܢܐ ܡܢܕܝܢ̈ܐ ܠܐ ܝܘܚ ܕܪܝܫܐ ܡܢ ܟܠ ܥܠܢ̈ܐ ܘܫܘܠܛܢܐ ܕܐܩܠܝܡܐ ܠܐܟܐ. ܗܡܫܐ ܐܚܢܢ ܐܝܓܗ ܕܚܙܚ، ܠܐ، ܝܥܢܝ ܐܝܬܠܢ ܡܢܕܝܢ̈ܐ ܕܝܘܚ ܡܥܒܘܕܐ ܩܕ ܒܥܝܚ ܡܝܬܚ ܠܗܘܢ ܒܢܝ̈ ܡܠܬܢ، ܠܐ ܡܝܬܚ ܠܗܘܢ ܒܢܝ̈ ܡܠܬܢ ܟܠܗ ܠܐܟܐ، ܐܝܢܐ بقدر ما ܐܘ ܕܝܠܗ ܒܦܠܛܐ ܠܐܬܪ̈ܘܬܐ ܕܓܠܘܬܐ، ܗܘܐ ܠܐܟܐ ܒܨܦܝܝ ܝܠܗ ܩܬܗ ܡܢ ܡܫܚܛ ܓܘ ܐܬܪ̈ܘܬܐ ܘܚܙܐ ܟܬܘܢܘܬܐ ܐܢ ܝܠܗ ܓܘ ܬܘܪܟܝܐ، ܐܢ ܝܠܗ ܓܘ ܣܘܪܝܐ، ܐܢ ܝܠܗ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܐܘܦ ܐܗܘܠ ܕܐܩܠܝܡܐ، ܐܘ ܕܒܚܙܝܘܗܝ، ܝܥܢܝ، ܩܕܡ ܗܕܝܐ، ܒܕܐܢܐ ܡܬܚܐ ܕܐܢܐ ܝܘܡܢ̈ܐ ܚܕ 13000 ܗܠ 19000 ܐܬܐ ܠܗܘܢ ܡܢ ܪܡܕܝ، ܥܪ̈ܒܝܐ ܕܪܡܕܝ ܥܒܪܗܘܢ ܠܐܩܠܝܡܐ. ܝܥܢܝ ܟܠ ܕܝܠܗ ܒܪܝܫܐ ܐܝܬܠܗ ܚܕ ܩܘܢܕܝܢܘܣ ܐܠܗ، ܒܐܬܝܐ ܝܠܗ ܠܐܟܐ. ܐܝܬܠܢ ܚܕ 275000 ܗܠ 300000 ܡܢ ܐܢܫ̈ܐ ܕܣܘܪܝܐ ܥܒܝܪܐ ܠܐܟܐ. ܕܠܐ ܕܐܝ ܒܢܝ̈ ܡܠܬܢ ܕܝܗܘܐ ܩܕܡ ܥܕܢܐ ܥܪܝܩܐ ܘܫܒܝܩܐ ܒܓܕܕ ܘܐܬܐ ܠܗܘܢ ܘܠܐܬܪ̈ܘܬܐ، ܝܥܢܝ ܐܬܐ ܠܗܘܢ ܠܐܩܠܝܡܐ. ܐܩܠܝܡܐ ܒܓܢܗ ܐܩܢܘܡܝܐܝܬ ܬܘܚܒܐ ܝܠܗ. ܝܥܢܝ محدود الموارد الاقتصادية ܝܠܗ. ܫܘܠܢ̈ܐ ܓܘܗ ܠܐ ܚܙܚ ܪܒܐ. ܒܝܕܥܝܐ ܕܐܟܝ. ܐܕܝܘܡ ܐܚܢܢ ܒܥܝܚ ܥܒܕܚ ܚܕ ܫܘܠܐ، ܒܥܝܚ ܥܒܕܚ ܚܕ ܫܘܠܐ، ܩܐ ܗܕܐ ܟܐ ܦܪܦܠܚ ܒܘܬ ܒܢܘܢ̈ܐ ܕܡܠܬܢ. ܬܝܡܘܢ ܥܒܘܕܘܢ ܫܘܠܢ̈ܐ، ܥܒܘܕܘܢ investment ܓܘ ܡܫܛܚܐ ܕܢܝܢܘܐ، ܓܘ ܕܫܬܐ ܕܢܝܢܘܐ. ܒܢܝܡܘܢ ܠܘܟܘܢ ܚܕ factory، ܒܢܝܡܘܢ ܠܘܟܘܢ ܚܕ مصنع، ܒܢܝܡܘܢ ܠܘܟܘܢ ܚܕ ܫܘܠܐ، ܚܕ ܡܦܠܚܬ ܠܘܟ ܒܨܘܪܐ ܒܨܘܪܐ، ܡܦܠܚܬ 10، 15 ܓܢܬ̈ܐ، ܐܢ 10، 15 ܟܠܦܬ̈ܐ ܡܨܪܬ ܠܗܘܢ ܒܐܪܥܐ. ܐܝܢܐ ܓܗ ܕܐܗܐ ܫܘܠܐ ܠܐ ܝܠܗ ܒܒܪܝܐ، ܠܐ ܡܢ ܒܢܝ̈ ܡܠܬܢ، ܚܘܟܡܐ ܕܠܐܟܐ ܠܝܬ ܠܗ ܗܘ ܚܝܠܐ، ܚܘܟܡܐ ܕܥܝܪܩ ܒܠܝܓܐ ܝܠܗ ܒܓܢܗ، ܩܐ ܒܘܬ ܗܕܟ ܗܘܝܐ ܝܠܗ ܒܪܢܫܐ ܦܣܝܩ ܣܒܪܐ، ܘܐܡܪܐ ܝܠܗ ܬܚܡܘܢܐ ܝܠܗ، ܐܡܪܐ ܐܙܠܢ ܝܬܒܢ ܐܢܐ ܓܘ ܐܘܣܬܪܠܝܐ، ܝܢ ܝܬܒܢ ܓܘ ܐܡܪܝܟܐ، ܪܒܐ ܒܘܫ ܨܦܝܝ ܝܠܗ ܩܬܝ ܡܢ ܐܢܐ ܚܝܘܬܝ ܠܐܟܐ ܗܘܐ ܠܗ ܓܘ ܚܕ ܩܘܢܕܝܢܘܣ، ܝܢ ܓܘ ܚܕ خطر، ܝܢ ܓܘ danger، ܘܐܢܐ ܬܡܐ ܕܐ ܗܪ ܗܘ ܡܢܕܝ ܒܚܙܝܐ. ܪܒܝ ܥܡܢܘܐܝܠ، ܩܡ ܚܕ ܥܕܢܐ ܓܡܝܥ ܠܘܟܘܢ ܒܪܫܐ ܕܘܙܝܪ ܕܐܩܠܝܡ ܡܝܘܩܪܐ ܢܝܟܪܘܢ ܒܪܙܢܝ، ܐܝܟ تجمع. ܡܘܕܝ ܝܗܘܐ ܦܠܛܐ ܕܗܝ ܓܡܥܬܐ ܥܡ ܪܫܐ ܕܘܙܝܪ ܕܐܩܠܝܡ؟ ܗܠܒܬ ܐܚܢܢ ܬܘܒܐ ܠܢ ܡܢ ܡܝܩܪܐ ܢܝܟܪܘܢ ܒܪܙܢܝ، ܐܢܐ ܐܝܟ ܦܪܨܘܦܐܝܬ ܪܫܐ ܕܠܣܬܐ ܕܝܠܗ ܩܪܡܬܐ ܓܘ ܒܝܬܐ ܕܦܪܠܡܢ ܕܟܘܪܕܣܬܢ، ܘܒܬܪܝ ܟܘܪ̈ܣܝܐ. ܗܘܐ ܠܗ ܕܘܪܫܐ ܠܟܠܗ ܡܢܕܝ ܕܒܚܫܒܐ ܐܬܢ، ܟܠܗ ܡܢܕܝ. ܫܘ ܕܐܡܪܚ ملفات التجاوزات ܠܥܦܪܐ ܕܒܢܝ̈ ܡܠܬܢ، أهوال ܕܐܢ موظفين ܕܝܢܐ ܡܘܫܚܛܐ ܕܝܢܐ ܐܬܝܐ، ܘܐܬܝܐ ܗܘܐ تهديدات ܡܢ ܫܢܬܐ 2007 ܘ2008 ܘ2008 ܕܝܠܗ ܐܬܝܐ ܠܐܩܠܝܡܐ، ܘܙܘܙ̈ܐ ܠܐ ܝܢܐ ܒܦܪܥܐ ܦܘܪܥܢܐ ܕܝܗ، ܝܥܢܝ وظيفة ܕܝܗ، ܐܢܐ ܟܠܗ ܡܢܕܝܢ̈ܐ ܐܚܢܢ ܕܪܝܫܚ ܡܢ ܡܝܩܪܐ ܢܝܟܪܘܢ ܒܪܙܢܝ. ܘܒܣܒܪܐ ܝܘܚ ܩܕ ܗܘܝ ܠܢ ܚܕ ܬܦܩܬܐ ܐܚܪܬܐ، ܩܕ ܡܬܚ ܛܠܒ ܠܢ ܩܕ ܗܘܝ ܠܢ ܚܕ ܣܝܥܬܐ ܒܝܠܢ ܘܒܝܠ ܚܘܟܡܐ ܕܐܩܠܝܡܐ، ܒܝܠ ܐܝܟ ܓܒ̈ܐ، ܝܥܢܝ ܣܝܥܬܐ ܕܓܒ̈ܐ ܘܣܝܥܬܐ ܗܘܝܐ ܡܢ ܚܘܟܡܐ ܕܐܩܠܝܡܐ، ܩܕ ܡܬܚ ܠܗܘܢ ܐܢܐ ملفات ܟܠܗ ܕܝܘܚ ܒܛܠܒܐ، ܚܕ ܒܚܕ ܒܫܩܠܚ ܠܗ ܘܦܪܩܚ ܡܢܗ. ܝܥܢܝ ملف التجاوزات ܝܠܗ، ملف، ܝܥܢܝ مشكلة الأراضي، إطفاء الأراضي، مشكلة ܕܐܢܐ موظفين، مشكلة ܐܢܫ̈ܐ ܕܝܢ. ܐܘܦ ܙܐ ܛܠܒ ܠܢ ܡܢ ܡܝܩܪܐ ܢܝܟܝܪܒܢ ܒܪܙܢܝ ܩܕ ܡܡܬܠܢܘܬܐ ܕܒܢܝ̈ ܥܡܢ ܘܐܝܟ ܕܝܠܗ ܕܒܝܚܐ ܩܐ ܒܘܬ ܚܪܪܬܐ ܕܐܝܐ ܦܢܝܬܐ ܡܢ ܐܬܪܢ، ܐܬܪܐ ܕܒܝܬ ܢܗܪܝܢ، ܕܝܠܗ ܕܝܗ ܒܩܪܝܐ ܐܩܠܝܡܐ ܕܟܘܪܕܣܬܢ، ܠܐ ܒܣ ܡܬܚ ܠܗ ܓܘ ܚܕ ܟܘܪܣܝܐ ܕܚܕ وزير. ܐܚܢܢ ܒܥܝܚ ܡܢܕܝܢ̈ܐ ܐܚܪ̈ܢܐ، ܒܥܝܚ وكيل وزير، ܒܥܝܚ مدراء عامين، مدراء نواحي، ܐܢܐ ܟܠܗ ܛܠܝܒܚ. ܐܢܐ ܟܠܗ ܛܠܝܒܚ ܡܢ ܡܝܩܪܐ ܢܝܟܝܪܒܢ. ܕܘܙܘܬܐ ܗܘ ܠܐ ܡܘܚܙܐ ܠܗ ܚܕ ܕܪܩܘܒܠܝܘܬܐ ܒܕܐܗܐ ܡܢܕܝ، ܘܒܬ ܗܘܝ ܠܢ ܒܚܝܠܐ ܕܐܠܗܐ ܚܕ ܬܦܩܬܐ ܐܚܪܬܐ ܩܕ ܡܨܚ ܐܢܐ ܡܢܕܝܢ̈ܐ ܐܚܪܢܐ ܡܘܬܒܚ. ܐܚܢܢ ܘܠܣܬܐ ܐܚܪܬܐ ܡܢܢ ܝܠܗ ܒܢܘܢ̈ܐ ܕܢܗܪܝܢ، أبناء النهرين، ܘܝܘܚ ܡܘܬܒܐ ܓܘ ܚܕ ܠܣܬܐ ܘܦܩܕܚ ܠܗ ܩܬܗ، ܘܒܚܝܠܐ ܕܐܠܗܐ ܐܢܐ ܒܚܫܒܢ ܐܢ 100 ܓܘ 100 ܠܐ ܗܘܝ ܡܢܕܝܢ̈ܐ ܩܬܢ، ܐܝܢܐ 50 ܓܘ 100، 60 ܓܘ 100 ܗܘܝ، ܐܢܐ ܒܫܩܠܚ ܠܗܘܢ ܘܒܛܠܒܚ ܐܢ ܡܢܕܝܢ̈ܐ ܐܚܪ̈ܢܐ ܕܝܠܗ ܒܐܬܝܐ. ܪܒܝ، ܐܝܡܢ ܝܠܗ ܫܬܘܣܐ وزارة ܚܕܬܐ؟ ܡܝܩܪܐ ܕܝܒܝܕ، ܗܠ ܗܕܝܐ ܒܕܘܪܫܐ ܝܠܗ، ܒܣ ܒܚܫܒܢ ܐܢܐ ܩܘܪܒܐ ܕܥܕܢܐ، ܝܥܢܝ ممكن ܝܠܗ خلال ܕܐܝܐ ܫܒܬܐ، ܝܢ ܫܒܬܐ ܕܒܬܪ ܡܢܗ ܒܬ ܐܬܝܐ ܫܘܬܐܣܐ. ܪܒܐ ܨܦܝܝ. ܪܒܝ ܥܡܢܘܐܝܠ، ܐܝܟ ܕܦܫܡܬܐ ܝܠܗ ܫܡܥ ܠܢ ܓܢܘܟܘܢ ܓܪܝܫܐ ܠܘܟܘܢ ܡܢ ܓܒܝܬ̈ܐ ܕܦܪܠܡܢ ܕܐܬܪܐ. ܐܝܟ ܕܒܝܕܥܝܐ ܝܘܬ، ܐܝܬܢ 13 ܫܘܬܐܣ̈ܐ، ܝܥܢܝ ܦܪ̈ܝܫܐ ܦܪ̈ܝܫܐ ܕܝܢܐ ܒܪܚܛܐ، ܡܢ ܓܒ̈ܐ ܟܡܘܢܝܣܬ̈ܐ، ܝܢ ܫܝܥܐ، ܝܢ ܣܘܢܐ، ܝܢ ܩܘܪܕܝܐ، ܗܝ ܥܕܢܬܐ ܕܐܚܬܘܟܘܢ ܒܓܪܫܐ ܝܬܘܢ ܓܢܘܟܘܢ، ܠܐܟܐ ܙܘܥܐ ܗܘܐ ܠܗ ܒܓܢܗ ܒܨܠܝܐ، مجلس شعبي ܗܘܐ ܠܗ ܒܓܢܗ ܒܨܠܝܐ، ܩܕ ܩܕܡܬܐ ܝܬܘܢ ܗܘܐ ܐܚܬܘܟܘܢ ܘܒܝܬ ܢܗܪܝܢ ܟܠܘܟܘܢ ܡܢ مجلس شعبي ܒܩܪܝܘܟܘܢ ܝܗܘܐ تجمع الكلداني السرياني الآشوري. ܐܕܝܘܡ ܐܚܬܘܢ ܓܪܫܝܬܘܢ ܓܢܘܟܘܢ، ܐܢ ܒܝܬ ܢܗܪܝܢ ܓܪܫܐ ܓܢܗ، ܐܢ ܙܘܥܐ ܒܚܝܠܐ ܕܐܠܗܐ ܠܐ ܓܪܫ ܠܗ ܓܢܗ، ܟܠܘܟܘܢ ܓܪܓ ܠܐ ܓܪܫܝܬܘܢ ܗܘܐ ܠܗ ܓܢܘܟܘܢ، ܟܠܫܝܬܘܢ ܗܘܐ ܩܕ ܐܢܐ ܟܘܪܣܝܐ ܕܡܛܝ ܗܘܐ ܠܐܘܡܬܢ، ܩܕ ܚܕ ܫܘܠܐ ܨܦܝܝ ܗܘܝ ܗܘܐ ܩܐ ܐܘܡܬܢ. ܐܚܢܝ ܐܝܬܠܢ ܚܡܫܐ ܟܘܪܣܝ̈ܐ ܓܘ ܦܪܠܡܢ ܕܥܝܪܩ. ܗܝ ܥܕܢܬܐ ܕܐܚܢܝ ܐܗܐ ܟܠܦܐ ܗܘܝܐ ܝܠܗ ܒܝܠ ܓܒܢ ܘܫܘܬܐܣܢ، ܚܕ ܙܝܢܐ ܓܘܪܐ ܡܡܛܘܝܐ ܝܠܗ ܠܐܘܡܬܢ. ܐܢܐ ܚܡܫܐ ܩܝܘܡ̈ܐ ܠܐ ܝܢܐ ܐܚܟܝ ܓܘ ܦܪܠܡܢ ܝܡܨܝ ܡܬܝ مدراء عامين، ܓܘܪ̈ܢܐ ܕܕܘܟܢ̈ܐ، ܓܘ ܦܘܠܝܣܐ، ܓܘ عسكرية. ܩܐ ܒܘܬ ܗܕܟ ܐܚܢܝ ܣܢܝܩܐ ܝܘܚ ܠܟܠܘܟܘܢ ܕܚܝܕܝܬܘܢ ܗܘܐ ܘܨܠܝܬܘܢ ܗܘܐ ܒܚܕ ܠܣܬܐ ܚܝܠܢܬܐ، ܩܕ ܐܢܐ ܚܡܫܐ ܟܘܪܣܝ̈ܐ ܕܗܘܝ ܗܘܐ ܕܐܘܡܬܢ ܬܡܐ، ܩܕ ܗܘܚ ܗܘܐ ܚܕܟܡܐ ܒܘܫ ܚܝܠܢ̈ܐ. ܡܢܕܝ ܩܕܡܝܐ، ܡܝܩܪܐ ܕܝܒܝܕ، ܐܚܢܢ ܕܘܙܘܬܐ ܓܪܝܫܐ ܠܢ ܓܢܢ ܡܢ ܠܣܬܐ ܕܝܘܚ ܗܘܐ ܨܠܝܐ ܒܝܗ، ܡܢ ܣܒܒ ܠܣܬܐ ܝܗܘܐ ܫܡܗ ܐܘܝܘܬܐ ܕܒܝܬ ܢܗܪܝܢ ܐܬܪܝܬܐ، ائتلاف بلاد النهرين الوطني. ܘܐܚܢܢ ܡܢ ܓܗܐ ܩܕܡܝܬܐ ܗܘܡܢܚ ܗܘܐ ܩܕ ܐܣܣܐ ܕܟܠܗ ܦܘܠܚܢܐ ܐܘܡܬܢܝܐ ܠܐ ܡܨܐ ܚܕ ܦܪܨܘܦܐ، ܝܢ ܚܕ ܫܘܬܐܣܐ، ܛܥܢ ܐܗܐ ܝܘܩܪܐ ܕܐܗܐ ܡܠܬ ܠܪܘܫܢܗ. ܐܠܐ ܝܠܗ ܫܘܠܐ ܡܫܘܬܦܐ ܒܝܠ ܟܠܗ، ܝܥܢܝ ܒܢܝ̈ ܡܠܬܢ، ܟܠܗ ܫܘܬܐܣ̈ܐ ܕܐܘܡܬܢ. ܩܐ ܒܘܬ ܗܕܟ ܛܠܒ ܠܢ ܐܚܢܢ ܘܦܬܚ ܠܢ ܗܡܙܡܬܐ ܡܢ ܟܠܗ، ܗܠܒܬ ܐܚܘܢܘ̈ܬܢ ܓܘ ܙܘܥܐ ܝܢ ܐܚܘܢܘ̈ܬܢ ܓܘ ܡܬܘ ܥܡܡܝܐ، ܐܢܝ ܐܘܪܚܐ ܕܓܢܝܗܝ ܦܪܝܫܐ ܠܗܘܢ، ܟܠ ܚܕ ܐܡܝܪܗ ܐܚܢܢ ܒܨܠܚ ܒܓܢܢ، ܐܚܢܢ ܕܡܝܘܩܪܢ ܐܗܐ ܦܘܣܩܢܐ ܕܝܗ. ܦܝܫ ܗܘܐ ܠܢ ܐܚܢܢ ܘܐܚܘܢܘ̈ܬܢ ܓܘ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܘܠܣܬܐ ܕܫܠܡܐ ܡܫܝܚܝܐ، قائمة السلام والمحبة، ܝܠܗ ܕܡܝܩܪܬܐ ܦܕܝܐ ܣܝܕܐ. ܐܚܢܢ ܬܠܬܐ ܬܘܓܒܪ ܗܘܐ ܠܢ، ܣܘܙܓܪ ܗܘܐ ܠܢ ܡܘܕܠܐ، ܩܕ ܨܠܚ ܗܘܐ ܓܘ ܚܕ ܠܣܬܐ ܡܘܕܠܐ، ܘܗܠ ܗܕܟ ܓܪܫ ܠܢ ܕܪܢܐ. ܐܚܘܢܘ̈ܬܢ ܓܘ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܗܠܒܬ ܝܠܗ ܐܢܝ ܥܒܝܪܐ ܡܢܝܗܝ ܚܘܝܕܐ ܕܒܝܬ ܢܗܪܝܢ ܐܬܪܝܐ. ܥܒܝܪܐ ܝܠܗ ܡܢܝܗܝ ܐܝܟ ܠܣܬܐ. ܐܚܢܢ ܓܪܫ ܠܢ ܕܪܢܐ ܩܕ ܐܗܐ ܠܣܬܐ ܒܓܘܓܐ ܠܩܕܡܐ ܘܓܘܓ ܗܘܐ ܠܗ ܠܩܕܡܐ ܘܫܩܠ ܗܘܐ ܠܢ ܦܣܣܐ ܒܝܗ. ܐܬܐ ܠܢ ܩܐ ܝܘܡܐ ܕܡܬܘܝܐ ܫܡܢ̈ܐ ܡܢܝ ܒܬ ܗܘܝ ܓܘ ܠܣܬܐ، ܝܥܢܝ ܕܐܝܐ ܠܣܬܐ ܕܐܘܝܘܬܐ. ܗܠܒܬ ܥܒܕ ܠܢ اتفاق ܝܘܡܐ ܩܕܡܝܐ، ܗܘܐ ܠܗ ܚܕ ܩܒܠܬܐ ܝܘܡܐ ܩܕܡܝܐ. ܝܘܡܐ ܕܬܪܝ ܡܝܩܪܐ ܪܘܡܝܘ ܗܟܪܝ ܩܡ ܡܚܒܪܝ، ܐܡܝܪܗ ܒܠܐ، ܐܚܘܢܐ ܥܡܢܘܐܝܠ، ܡܝܩܪܐ ܥܡܢܘܐܝܠ، ܐܚܢܢ ܓܒܐ ܐܝܬܠܢ ܚܕܟܡܐ ܕܪܩܘܒܠܝܘܬܐ، ܚܒܪ̈ܘܬܢ ܠܐ ܝܢܐ ܒܩܒܠܐ ܩܕ ܐܢܬ ܗܘܬ ܪܫܐ ܕܠܣܬܐ. ܝܥܢܝ ܒܘܩܪܝ ܐܢܐ ܩܡܘ، ܣܒܒ ܩܡܘ، ܐܝܟ، لأنه ܠܝܬܢ ܚܕ ܪܫܐ ܕܓܒܐ ܒܨܠܝܐ ܓܘ ܕܐܝܐ ܠܣܬܐ، ܘܩܡܘܕܝ ܗܘܐ ܠܗ ܐܗܐ ܡܢܕܝ. ܐܡܝܪܗ ܒܠܐ ܐܚܪܢܐ ܠܐ ܩܒܠ ܠܗܘܢ. ܠܐ ܡܚܙܐ ܠܗ ܣܒܒ ܕܠܐ ܩܒܠܬܐ ܩܡܘܕܝ ܝܠܗ. ܝܥܢܝ ܓܘܪܒ ܠܢ ܩܕ ܝܕܥܚ ܩܡܘܕܝ، ܗܠܒܬ ܠܐ ܝܠܗ. ܘܝܗܒܠ ܠܝ ܦܪܣܬ ܩܕ ܐܢܐ ܕܘܪܫܐ ܒܘܫ ܐܙܠܝ ܠܩܕܡܐ ܩܐ ܡܬܚܐ ܕܝܘܡܢ̈ܐ ܡܢ ܒܬܪ ܕܐܗܐ. ܗܠ ܓܕ ܫܘܪܐ ܠܗ ܚܕ ܥܕܢܐ ܡܚܒܘܪܐ، ܘܦܘܪܡܝ ܠܢ ܩܕ ܒܥܝ ܡܝܬܝ ܚܕ، ܓܗܐ ܩܕܡܝܬܐ ܡܝܬܘܝܐ ܝܘܚ ܚܕ ܒܪܢܫܐ، ܝܥܢܝ ܡܝܩܪܐ ܕܝܒܝܕ، ܟܡܐ ܕܝܘܢ ܐܢܐ ܦܠܝܚܐ ܓܘ ܦܘܠܚܢܐ ܐܘܡܬܢܝܐ، ܐܝܢܐ ܗܪ ܐܝܬܠܝ ܗܝܟ ܡܢܕܝ ܠܝܬܠܝ، ܚܕ 25 ܫܢ̈ܐ، 20 ܗܠ 27 ܫܢ̈ܐ ܐܝܬܠܝ ܓܘ ܕܐܗܐ ܦܘܠܚܢܐ ܐܘܡܬܢܝܐ. ܒܥܝ ܡܝܬܝ ܚܕ رفيق حزبي، رفيق حزبي ضابط سابق، ܩܡ ܠܣܬܐ. ܐܡܝܪܝ ܐܚܘܢܘ̈ܬܝ ܬܪܐ ܐܝܐ ܠܐ ܝܠܗ ܐܘܪܚܐ ܕܒܥܝܚ ܐܚܢܢ ܡܝܬܚ ܠܗ ܠܐܝܬܘܬܐ. ܒܚܪܬܐ ܓܘܒܝ ܠܗܘܢ ܚܕ ܦܪܨܘܦܐ ܐܚܪܢܐ ܠܝܬ ܠܗ علاقة ܒܓܒܐ، ܠܝܬ ܠܗ علاقة ܒܐܝܐ. ܕܘܙܘܬܐ ܐܚܢܢ ܐܝܟ ܓܒܐ ܩܛܥ ܠܗ ܦܘܣܩܢܐ ܩܕ طالما ܥܒܝܕܚ ܗܘܐ اتفاق، ܥܒܝܕܚ ܗܘܐ اتفاق ܝܘܡܐ ܩܕܡܝܐ، ܐܢ ܐܚܘܢܘ̈ܬܢ ܕܥܪܗ ܒܝܠ ܕܐܗܐ اتفاق، ܝܥܢܝ ܕܐܗܐ ܩܒܠܬܐ ܕܝܗܘܐ ܒܝܠܢ ܘܒܝܠܗ، ܦܐ ܩܐ ܗܕܟ ܓܪܝܫܐ ܠܢ ܓܢܢ، ܚܙܐ ܠܢ ܟܬܘܢ ܝܠܗ ܨܠܝܬܐ ܠܚܕ ܫܘܦܐ، ܩܕ أساساً ܠܝܬܢ ܗܝ ܒܒܪܘܬܐ ܒܗܘܝܐ ܒܝܠܢ، ܝܥܢܝ ܒܝܠ ܐܘܕܠܐ ܓܘ ܚܕ ܦܘܠܚܢܐ. ܦܐܡܝܪܢ ܝܒܐ ܐܚܢܢ ܡܓܪܫܚ ܠܗ ܓܢܢ، ܘܐܝܐ ܠܣܬܐ ܕܝܘܟܘܢ ܗܪ ܫܘܬܦܝܫܐ، ܘܐܚܢܢ ܗܪ ܗܝܪܢܐ ܝܘܚ، ܗܪ ܒܬ ܗܘܚ ܡܢܘܟܘܢ، ܠܝܬ ܠܢ ܗܝܟ ܡܘܫܟܠܐ ܓܘ ܕܐܝܐ ܡܢܕܝ. ܦܪܫ ܠܢ ܩܕ ܐܝܬ ܗܘܐ ܡܢ ܕܝܠܗ ܚܘܪܒܣܐ ܐܢ ܐܚܘܢܘ̈ܬܢ ܓܘ ܕܐܗܐ ܫܘܠܐ. ܘܐܗܐ ܠܐ ܒܥܝܢ ܐܡܪܢܗ، ممكن ܨܪܬܐ ܝܠܗ ܠܟܠܝܬܐ ܕܓܒܐ ܐܬܪܢܝܐ ܡܢ ܦܘܠܚܢܐ ܐܘܡܬܢܝܐ ܟܠܢܐܝܬ. ܡܢ ܣܒܒ ܐܚܢܢ ܐܝܟ ܓܒܐ ܐܬܪܢܝܐ ܦܝܫܐ ܝܘܚ ܝܕܝܥܐ، ܚܕܟܡܐ ܐܢܫ̈ܐ ܩܒܠܚ ܠܗܘܢ ܟܠܗ ܛܝܦܐ ܕܡܠܬܢ، ܟܠܗ ܛܝܦܐ ܕܐܘܡܬܢ، ܒܝܕ ܪܘܚܐ ܐܘܡܬܢܝܬܐ ܩܕ ܒܚܙܝܐ ܝܘܚ ܐܚܢܢ ܓܢܢ ܪܒܐ ܒܨܘܪܐ ܝܘܚ، ܣܢܝܩܬܐ ܝܠܗ ܟܠܢ ܓܡܥܚ ܠܐܘܕܠܐ. ܐܝܢܐ ܐܢ ܓܗܐ ܕܐܢܐ ܡܝܬܝܢ ܚܕܟܡܐ ܐܢܫ̈ܐ fanatic، ܠܐ ܩܒܠܝ ܠܗ ܗܘ ܐܚܪܢܐ، ܠܐ ܩܒܠܝ ܗܡܙܡܬܐ. ܚܕܟܡܐ ܐܢܫ̈ܐ ܐܕܝܘܡ ܓܪܘܒܐ ܝܢܐ ܐܕܝܘܡ ܘܓܘ ܣܘܪܝܐ، ܘܝܢܐ ܓܪܘܒܐ ܒܨܠܦܐ ܡܠܬܢ، ܒܥܝ ܥܒܕܝ ܠܗ ܐܘܡܬܐ ܐܬܘܪܝܬܐ ܘܣܘܪܝܝܬܐ، ܒܨܠܦܐ ܝܢܐ ܡܐܟ ܕܝܠܗ ܨܠܝܦܐ ܚܕܟܡܐ ܐܚܪ̈ܢܐ ܠܐܟܐ ܥܒܝܕܐ ܝܢܐ ܟܠܕܝܬܐ ܘܐܬܘܪܝܬܐ. ܦܐ ܩܐ ܒܘܬ ܗܕܟ ܐܚܢܢ ܠܐ ܩܒܝܠܐ ܠܢ ܠܕܐܢܐ مواقف، ܐܡܝܪܢ ܩܕ ܐܝܕܬ̈ܐ ܢܘܟܪ̈ܝܐ ܒܦܠܚܐ ܝܢܐ ܓܘ ܕܐܗܐ ܫܘܠܐ. ܪܒܐ ܨܦܝܝ، ܡܘܕܟܪܘܟ ضابط سابق ܝܢ رفيق حزبي، ܡܘܕܝ ܝܠܗ ܡܥܢܝܘܟ ܒܘܬ رفيق حزبي؟ ܡܘܕܝ حزب؟ ܠܐ، ܠܐ ܫܡܥ ܠܝ ܨܦܝܝ ܒܘܩܪܘܟ ܡܝܩܪܐ ܕܝܒܝܕ، ܩܠܘܟ ܪܒܐ ܟܘܦܐ ܝܗܘܐ. ܪܒܐ ܨܦܝܝ، ܡܚܠܝܬܐ. ܐܡܪܢ ܡܘܕܟܪܘܟ ضابط سابق ܝܢ رفيق حزبي. ܡܘܕܝ ܝܠܗ ܡܥܢܝܘܟ ܒرفيق حزبي؟ ܝܥܢܝ ܡܘܕܝ حزب؟ رفيق حزبي ܝܗܘܐ ܚܕ رفيق ܕحزب البعث سابقا، ܘܝܗܘܐ ضابط سابق ܓܘ جيش العراقي. ܐܝ ܟܠܗ ܝܕܥܝ ܠܗ. ܐܘܢ ܫܩܝܠܐ ܝܠܗ تليفون، ܡܘܚܒܪܐ ܝܠܗ ܩܐ ܚܕܟܡܐ ܡܢ ܗܕܡ̈ܐ ܦܩܘܕܘܬܐ ܕܝܢ، ܐܡܪܐ ܝܠܗ ܐܘܐ ܡܢܕܝ ܩܕ ܠܐ ܒܪܐ، ܘܓܪܓ ܥܡܢܘܐܝܠ ܚܕܒܫܒܐ ܨܠܐ ܒܬܪ ܡܢܝ. ܝܥܢܝ ܠܐ ܝܘܢ ܒܝܕܥܝܐ ܐܢܐ ܨܠܢ ܒܬܪ ܡܢܗ ܐܝܟ ܓܒܐ ܐܬܪܢܝܐ ܘܡܘܛܠܩܐ ܗܕܟܐ ܫܢ̈ܐ ܡܢ ܚܝܘܬܢ، ܐܝܟ ܓܒܐ ܘܐܝܟ ܐܘܡܬܐ ܒܦܠܚܐ ܦܘܠܚܢܐ ܐܘܡܬܢܝܐ ܩܕ ܐܬܐ ܐܕܝܘܡ ܚܕ ܝܘܡܐ ܚܕ ܐܢܐ ܦܪܨܘܦܐ ܟܠܗ ܫܢ̈ܐ ܕܚܝ̈ܐ ܩܕ ܝܗܘܐ ܠܗ ܡܢ حزب البعث ܐܕܝܘܡ ܐܬܐ ܕܐܡܪ ܠܝ ܐܢܐ ܒܥܝܢ ܨܠܢ ܩܕܡ ܡܢܘܟ ܝܢ ܐܢܐ ܒܬ ܗܘܢ ܩܕܡ ܡܢܘܟ ܐܬ ܨܠܬ ܒܬܪܝ. ܘܐܢܐ ܓܪܓ ܩܒܠܢܗ ܘܡܟܦ ܪܫܐ ܩܡܗ. ܪܒܐ ܨܦܝܝ. ܫܡܐ ܠܐ ܒܥܝܬ ܝܗܒܬ؟ ܠܐ، ܠܐ، ܫܡܐ ܠܐ، ܠܐ، ܦܚܠܬ ܠܝ ܡܢ ܫܡܐ. ܪܒܐ ܨܦܝܝ. ܠܐ، ܠܐ، ܐܚܟܝ ܐܚܪܢܐ ܚܕ ܓܪܒܬܐ ܝܠܗ، ܐܚܢܝ ܒܝܕܥܝܐ ܐܢܐ ܡܢܕܝܢ̈ܐ ܓܪܓ ܟܢܐ. ܗܕܝܐ ܐܘܢ ܠܐ ܝܠܗ، ܡܘܚܫܚ ܠܗ ܚܕ ܐܚܪܢܐ. ܕܘܙ ܝܠܗ؟ ܝܐ، ܝܐ. ܝܥܢܝ ܐܘܢ ܠܐ ܝܠܗ ܒܪܚܛܐ؟ ܐܘܢ ܠܐ، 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 ܐܘܢ ܠܐ ܡܘܬܒ ܠܗ رقم 1، ܡܘܬܒ ܠܗ خد ܐܚܪܢܐ ܒܫܘܦܗ. ܐܝܢܐ برضو ܪܫܐ ܕܗܘܐ ܠܗ ܒܝܠܢ. ܡܘܬܒ ܠܗ ܚܕ ܐܚܪܢܐ ܒܫܘܦܗ، رقم 1. ܗܘ ܐܚܪܢܐ ܝܠܗ ܚܕ إنسان مستقل، ܝܥܢܝ ܐܬܝ، ܡܝܩܪܐ ܕܝܒܝܕ، ܐܢ ܐܬܬ ܡܝܬ ܚܕ ܒܪܢܫܐ مستقل. ܐܚܢܢ ܐܕܝܘܡ ܒܐܡܪܚ ܗܘܐ ܩܕ ܠܝܬܢ ܚܕ ܒܪܢܫܐ. ܠܝܬܢ ܚܕ ܒܪܢܫܐ ܫܩܠ ܠܗ ܝܘܩܪܐ ܕܐܘܡܬܐ ܒܓܢܗ. ܘܠܝܬܢ ܚܕ ܫܘܬܐܣܐ ܫܩܠ ܠܗ ܝܘܩܪܐ ܕܐܘܡܬܐ ܒܓܢܗ. ܐܕܝܘܡ ܐܬܝ ܡܘܕܝ ܐܓܪܬܐ ܒܥܝܬ ܝܗܒܬ ܐܝܓܗ ܕܐܬܬ ܒܥܝܬ ܚܕ ܒܪܢܫܐ مستقل، ܡܬܬ ܠܗ ܓܘ ܚܕ ܠܣܬܐ ܘܟܠܗ ܓܒ̈ܐ ܗܘܝ ܒܬܪ ܡܢܗ. ܡܘܕܝ ܐܓܪܬܐ ܒܥܝܬ ܝܗܒܬ ܩܐ ܒܢܝ̈ ܡܠܬܢ؟ ܕܐܢܐ ܓܒ̈ܐ، ܐܘܐ ܒܘܫ ܨܦܝܝ ܝܠܗ ܡܢ ܟܠܗ ܕܐܢܐ ܓܒ̈ܐ. ܐܢܐ ܒܠܟܐ أحترم ܐܘܐ ܡܢܕܝ، ܡܝܩܪܐ ܕܝܒܝܕ، ܐܘܐ ܦܪܨܘܦܐ ܒܠܟܐ ܒܘܫ ܨܦܝܝ ܝܠܗ ܡܢ ܥܡܢܘܐܝܠ ܚܕܒܫܒܐ، ܝܢ ܒܘܫ ܨܦܝܝ ܝܠܗ ܡܢ ܝܘܢܕܡ ܟܢܐ، ܝܢ ܒܘܫ ܨܦܝܝ ܝܠܗ ܡܢ ܦܗܡܝ ܝܘܣܦ. ܒܠܟܐ ܓܘ ܓܢܗ ܒܘܫ ܨܦܝܝ ܝܠܗ. ܒܣ ܗܘ ܟܡܐ ܕܝܠܗ، ܝܠܗ ܦܪܨܘܦܐ. ܠܐ ܝܠܗ ܓܒܐ ܐܚܘܢ. ܒܝܕܥܝܐ ܕܐܟܝ. ܝܥܢܝ ܐܢܐ سياقات ܝܠܗ ܘܦܘܠܚܢܐ ܝܠܗ، ܓܪܓ ܡܝܩܪܚ ܠܗܘܢ، ܓܪܓ ܡܚܒܚ ܠܗܘܢ ܘܡܚܙܚ ܠܗ ܟܠܝܬܐ ܕܐܘܐ ܒܪܢܫܐ ܡܘܕܝ ܝܗܘܐ ܓܘ ܕܐܝܐ ܡܠܬ. ܟܠܝܬܐ ܕܐܘܐ ܒܪܢܫܐ ܡܘܕܝ ܝܗܘܐ ܓܘ ܕܐܝܐ ܡܠܬ. ܟܡܐ ܝܠܗ ܐܘܐ ܒܪܢܫܐ ܣܢܝܕܘ ܩܐ ܕܐܝܐ ܡܠܬ، ܩܐ ܡܚܝܬܐ ܕܐܝܐ ܡܠܬ. ܟܡܐ ܝܠܗ ܓܘܪܒܐ ܩܕ ܐܝܐ ܡܠܬ ܡܓܘܓ ܠܗ ܠܩܕܡܐ. ܒܝܕܥܝܐ ܕܐܟܝ. ܠܐ ܝܠܗ مسألة إنه ܦܪܨܘܦܝܬܐ ܝܠܗ، شخصية ܝܠܗ. ܐܢܐ ܒܠܟܐ شخصيا ܐܢ ܨܠܢ ܗܘܐ ܘܨܠܝܢ ܗܘܐ ܓܘ ܒܝܬ ܕܥܒܪ ܗܘܐ ܠܗܘܢ ܡܝܩܪܐ ܕܝܒܝܕ، من الممكن ܓܘ ܕܐܢ 10 ܐܢܫ̈ܐ ܕܐܝܬ ܗܘܐ، ܝܢ ܠܐ ܒܥܝܢ ܐܡܪܢ ܐܢ ܚܡܫܐ ܩܕܡܝܐ ܝܢ ܗܘܐ، ܐܝܢܐ ܡܬܢܘܟ ܓܘ ܕܐܢ 10 ܩܕܡܝܐ ܐܢܫ̈ܐ ܕܝܢ ܗܘܐ ܡܘܝܐ ܩܠܗ، ܐܝܟ ܦܪܨܘܦܐ، ܗܐ. ܐܝܢܐ ܒܣ ܠܐ ܝܠܗ مسألة ܚܕ ܦܪܨܘܦܐ ܐܢ ܒܥܐ ܡܛܐ ܝܢ ܠܐ ܒܥܐ ܡܛܐ. ܐܕܝܘܡ ܐܝܬ ܠܝ ܐܢܐ ܬܫܥܝܬܐ ܕܦܘܠܚܢܐ ܕܓܒܐ ܩܐ 34 ܫܢ̈ܐ، ܠܐ ܝܘܢ ܣܢܝܩܐ ܩܕ ܡܬܠܩܢܗ ܒܐܝܕܬ̈ܐ ܕܚܕܟܡܐ ܐܢܫ̈ܐ، ممكن ܟܠܝ ܕܪܩܘܒܠ ܚܘܝܕܐ ܕܡܠܬ، ܘܕܪܩܘܒܠ بتطرف ܗܘܐ، ܘܚܕܟܡܐ ܐܢܫ̈ܐ ܐܚܪ̈ܢܐ ܕܝܢܐ ܒܨܠܦܐ ܡܠܬ. ܡܠܬ ܒܥܒܕܐ ܝܠܗ ܬܪܝ ܡܠܬ̈ܐ، ܬܪܝ ܐܘܡܘܬ̈ܐ، ܘܐܕܝܘܡ ܒܚܙܝܐ ܝܘܚ ܛܥܘܢܬܐ ܕܝܗܝ ܓܘ ܣܘܪܝܐ ܘܓܘ ܕܘܟܢ̈ܐ ܐܚܪ̈ܢܐ. ܗܠܒܬ، ܗܘ ܕܝܠܗ مستقل، ܝܥܢܝ ܠܐ ܝܠܗ ܓܢܝܐ ܠܚܕ ܓܒܐ، ܒܠܟܐ ܗܘܐ qualified، ܝܥܢܝ ܚܫܝܚܐ، ܐܝܢܐ ܗܝ ܥܕܢܬܐ ܕܗܘܐ ܓܘ ܦܪܠܡܢ، ܟܠܝܬܐ ܝܠܗ ܡܘܕܝ ܫܘܠܐ ܒܬ ܥܒܕ، ܘܐܚܢܝ ܐܝ ܕܡܓܕ ܒܥܝܚ ܐܘܡܬܢܝ̈ܐ ܕܗܘܝ ܬܡܐ ܩܕ ܦܠܚܝ ܩܐ ܐܘܡܬܢ. ܣܒܒ ܥܝܪܩ ܠܐ ܝܠܗ ܣܢܝܩܬܐ ܚܕ ܝܢ ܬܪܝ ܝܢ ܚܡܫܐ ܐܬܘܪ̈ܝܐ ܕܐܬܝ ܗܝܪܝ ܠܗ. ܐܝܬܠܗܘܢ ܡܠܝܢ̈ܐ ܐܢܫ̈ܐ، ܐܝܬܠܗܘܢ ܗܕܡ̈ܐ، 300 ܝܢܐ، 400 ܝܢܐ، ܟܡܐ ܕܝܢܐ. ܐܚܢܝ ܣܢܝܩܐ ܝܘܚ ܐܢ ܚܡܫܐ ܕܗܘܝ ܒܢܘܢ̈ܐ ܕܐܘܡܬܢ، ܩܕ ܗܝܪܝ ܩܐ ܐܘܡܬܢ، ܡܝܬܝ ܚܕ ܝܘܬܪܢܐ ܩܐ ܕܐܗܐ ܐܘܡܬܐ، ܕܝܠܗ ܐܘܓܣܬܐ ܘܓܘܢܓܪܬܐ ܐܢ ܟܡܐ ܫܢ̈ܐ. ܐܢܐ ܪܒܐ ܪܒܐ ܣܙܓܘܪܢ ܡܢܘܟ، ܐܚܢܢ ܓܪܓ ܗܘܝ ܐܘܡܬܢܝ̈ܐ، ܐܗܐ مستقل ܩܡܘ ܓܪܓ ܗܘܐ مستقل؟ ܐܢ ܕܝܠܗ ܐܘܢ ܒܢܝ̈ ܐܘܡܬܢ ܓܪܓ ܠܐ ܗܘܐ مستقل. ܓܪܓ ܓܢܗ ܠܚܕ ܓܒܐ ܝܢ ܚܕ ܫܘܬܐܣܐ ܐܘܡܬܢܝܐ، ܩܕ ܐܘܡܬܢ ܗܡܢܝ ܒܝܗ ܡܣܩܝ ܠܗ. ܐܢܐ ܐܗܐ ܬܚܡܢܬܝ ܡܢܘܟ ܝܠܗ ܕܡܓܕ. ܘܗܠܒܬ ܡܝܩܪܐ ܕܝܘܝܕ، ܝܥܢܝ ܐܬ ܒܫܪܝܬܐ ܕܗܡܙܡܬܘܟ ܐܡܝܪܘܟ، ܝܥܢܝ ܐܝܬܠܢ 13 ܟܝܢ̈ܐ ܝܢ ܫܘܬܐܣ̈ܐ ܗܘܝܢܐ ܒܪܚܛܐ. ܐܬ ܝܕܥܬ ܗܕܝܐ ܐܝܬܢ ܡܢ ܩܘܪܕܝܐ ܨܠܝܐ ܝܠܗ ܬܠܬܐ ܟܝܢ̈ܐ ܐܝܬܢ ܕܩܘܪܕܝܐ ܝܢܐ. ܚܕ ܟܝܢܐ ܕܡܠܟ ܝܠܗ، ܚܕ ܟܝܢܐ ܕܫܝܘܥܝ ܝܠܗ، ܚܕ ܟܝܢܐ ܕܣܘܢܝ ܝܠܗ. ܝܥܢܝ ܗܘ ܡܢ ܕܐܢ ܚܡܫܐ ܟܪ̈ܣܝܐ ܕܝܢܐ ܒܝܗܒܐ ܩܬܘܟ ܡܢ ܬܪܥܐ، ܗܘܝܢܐ ܒܫܩܠܐ ܡܢ ܟܘܐ. ܚܙܝ ܕܐܟܝ. ܦܐ ܩܐ ܗܕܟ ܐܚܢܢ ܐܕܝܘܡ ܣܢܝܩܬܐ ܝܠܗ، ܐܢܐ ܠܐ ܝܠܗ مسألة ܡܝܩܪܐ ܕܝܘܝܕ، ܐܬ ܐܘܪܚܐ ܕܦܘܠܚܢܘܟ ܩܐ ܐܘܡܬܐ ܝܠܗ ܐܗܐ ܐܘܪܚܐ ܕܝܘܕܥܐ. ممكن ܗܘܐ ܚܕ ܐܘܪܚܐ ܕܦܘܠܚܢܐ ܚܕ ܥܕܢܐ ܒܡܪܕܘܬܐ، ܒܦܠܛܬܐ ܕܟܬܒ̈ܐ، ܒܗܡܙܡܬܐ، ܒܡܝܬܝܬܐ ܕܚܘܕܪ̈ܐ، ܒܟܠ ܡܢܕܝܢ̈ܐ. ܐܝܢܐ ܐܘܐ ܐܢܫܐ ܠܐ ܝܠܗ ܡܥܢܝܘܗ ܟܠ ܕܟܬܒ ܒܘܬ ܐܘܡܬܐ ܝܠܗ ܦܘܠܝܛܝܩܝܐ. ܚܙܝ ܕܐܟܝ ܡܝܩܪܐ ܕܝܘܝܕ. ܝܥܢܝ ܒܪܢܫܐ ܦܘܠܝܛܝܩܝܐ ܓܪܓ ܝܕܥ ܦܘܠܝܛܝܩܝ. ܒܪܢܫܐ ܐܘܡܬܢܝܐ، ܡܪܕܘܬܢܝܐ، ممكن ܗܘܐ ܚܕܡ ܠܗ ܐܝܐ ܡܠܬ ܒܐܘܪܚܐ ܕܓܢܗ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܘܐ ܐܢܫܐ ܓܘ ܦܘܠܝܛܝܩܝ ܒܬ ܗܘܐ ܚܕ ܒܪܢܫܐ ܪܒܐ ܢܨܝܚܐ ܘܡܨܐ ܡܡܛܝ ܠܗ ܡܠܬܢ ܠܕܐܢ ܡܢܕܝܢ̈ܐ ܕܒܥܝ. ممكن ܐܚܢܢ ܬܡܐ ܒܚܣܪܚ ܪܒܐ ܡܢܕܝܢ̈ܐ ܡܢ ܣܒܒ ܟܠܝܬܐ ܕܝܗ. ܝܥܢܝ ܐܬ ܣܢܝܩܐ ܕܚܡܫܐ ܟܪ̈ܣܝܐ ܠܐ ܫܚܠܦܝ ܓܘ 311 ܗܕܡ̈ܐ ܕܦܪܠܡܢ، ܐܠܐ ܐܢ ܠܐ ܗܘܝ ܠܘܟ ܚܕܟܡܐ ܚܒܪ̈ܘܬܐ ܩܕ ܩܢܬ ܠܗܘܢ. ܘܚܒܪ̈ܘܬܐ ܐܝܟ ܦܪܨܘܦܐ ܠܐ ܡܨܬ ܩܢܬ، ܟܡܐ ܕܩܢܬ ܠܘܟ ܠܐ ܝܠܗ ܡܐܟ ܓܒܐ، ܦܘܠܚܢܐ ܕܓܒܐ. ܟܡܐ ܕܝܘܚ ܐܚܢܢ ܡܣܒܘܪܐ ܓܒܢ، ܐܝܢܐ ܗܝܟ ܓܗܐ ܓܘ ܟܠܗ ܐܘܡܘܬ̈ܐ ܕܕܘܢܝܐ، ܡܝܩܪܐ ܕܝܘܝܕ، ܐܚܢܢ ܟܐ ܫܡܛܚ ܒܓܒܢ، ܐܚܢܢ ܐܝܟ ܡܠܬ ܟܐ ܫܡܛܚ ܠܗ، ܟܐ ܡܣܒܪܚ ܠܗܘܢ ܓܒܢ، ܐܝܢܐ ܓܘ ܟܠܗ ܐܘܡܘܬ̈ܐ ܕܕܘܢܝܐ ܗܡܫܐ ܓܒ̈ܐ ܝܢܐ، ܐܢܝ ܝܢܐ ܦܝܫܐ ܡܡܛܝܢ̈ܐ ܙܕܩ̈ܐ ܕܒܢܝ̈ ܡܠܬܝܗܝ. ܠܝܬܢ، ܘܐܬܢ ܩܪܝ ܠܗ ܬܫܥܝܬܐ ܕܟܠܗ ܐܘܡܘܬ̈ܐ ܘܟܠܗ ܕܘܢܝܐ. ܐܘܦ ܐܕܝܘܡ ܚܙܝ ܟܠܗ ܐܘܡܘܬ̈ܐ ܘܟܠܗ ܕܘܢܝܐ، ܡܢܝ ܝܠܗ ܓܘ ܣܕܪܐ ܕܦܘܠܝܛܝܩܐ ܐܢ ܩܕܡܝܐ؟ ܓܪܓ ܗܘܐ ܚܕ ܐܢܫܐ ܓܒܝܐ، ܠܝܬܢ ܚܕ ܐܢܫܐ ܕܡܝܢܐ مستقل، ܝܢ ܚܕ ܐܢܫܐ ܕܡܝܢܐ بحثي، ܕܐܬܢ ܐܢܐ ܥܒܕܢ ܩܡ ܟܠܗ ܓܒ̈ܐ ܘܒܥܝܢ ܐܢܐ ܐܙܠܢ ܠܩܕܡܐ. ܩܐ ܒܘܬ ܗܕܟ ܐܚܢܢ ܘܚܙܝܬܐ ܕܐܘܐ وضع ܟܠܗ ܒܚܙܝܐ ܝܘܚ ܠܕܐ ܪܚܛܬܐ ܕܝܠܗ ܒܗܘܝܐ ܡܢ ܓܒ̈ܐ ܢܘܟܪ̈ܝܐ، ܩܐ ܒܘܬ ܒܥܝ ܡܛܝ ܠܕܐܢܐ ܚܡܫܐ ܟܪ̈ܣܝܐ. ܐܡܝܪܢ ܐܕܝܘܡ ܐܚܢܢ ܗܠ ܐܕܝܘܡ ܝܘܡܐ ܡܢ ܫܢܬܐ ܕ2003 ܗܠ ܐܕܝܘܡ ܝܘܡܐ، ܐܝܟ ܓܒܐ ܐܬܪܢܝܐ ܐܬܘܪܝܐ، ܠܐ ܝܘܚ ܡܘܚܦܠܐ ܓܢܢ ܡܢ ܗܝܟ ܥܡܠܝܬܐ ܕܓܘܒܝܐ ܕܝܠܗ ܗܘܝܬܐ ܓܘ ܐܬܪܐ. ܐܝܢܐ ܐܕܝܘܡ ܝܘܡܐ ܐܡܝܪܢ ܐܚܢܢ ܒܟܠܚ ܘܒܚܙܚ ܓܫܩܚ ܫܘܬܦܪܓܚ ܩܕ ܚܙܚ ܡܘܕܝ ܝܠܗ ܒܒܪܝܐ، ܡܢ ܣܒܒ ܐܝܐ ܐܗܘܠ، ܐܝܐ ܟܠܝܬܢ ܝܠܗ ܚܕܐ ܐܓܪܬܐ ܕܝܘܚ ܐܚܢܢ ܕܪܩܘܒܠ ܕܐܗܐ ܡܢܕܝ ܕܝܠܗ ܒܗܘܝܐ. ܡܢ ܣܒܒ ܐܢܐ ܠܐ ܒܥܝܢ، ܝܥܢܝ، ܐܡܪܢܗ، ܐܝܢܐ ܐܢ ܚܒܪ̈ܘܬܝ ܟܠܗ ܡܢܝ ܝܗܘܐ، ܚܕ ܡܢ ܡܢܕܝܢ̈ܐ ܕܩܡ ܐܡܪܢܗ ܩܐ ܡܝܩܪܐ ܢܝܟܝܪܒܢ ܒܪܙܢܝ ܝܗܘܐ ܐܗܐ ܗܡܙܡܬܐ. ܐܡܝܪܝ ܠܝܬܘܢ ܣܢܝܩܐ ܐܝܟ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܩܕ ܡܨܠܝܬܘܢ ܠܣܝܥܬܐ ܩܐ ܒܘܬ ܕܐܢܐ ܟܪ̈ܣܝܐ ܕܝܠܗ ܒܢܝ̈ ܡܠܬܢ ܒܪܚܛܐ ܩܬܝܗܝ. ܝܥܢܝ ܘܐܝܐ ܚܒܪ̈ܘܬܝ ܕܝܠܗ ܝܬܝܒܐ ܡܢܝ ܩܘܪܒܐ ܕܬܡܢܝܐ ܓܢܬ̈ܐ ܝܗܘܐ ܣܗܕ̈ܐ ܝܢܐ ܘܐܠܠܗ. ܪܒܐ ܨܦܝܝ. ܒܣ ܗܕܝܐ، ܝܥܢܝ ܚܙܝܢܐ ܓܘܪܐ ܒܬ ܗܘܐ، ܐܢ ܬܠܬܐ ܟܘܪ̈ܣܝܐ ܕܐ ܩܘܪܕܝܐ ܒܥܝ ܫܩܠܝ ܠܗܘܢ ܒܚܕܐ ܐܘܪܚܐ، ܘܡܠܟܝ ܕܐ ܐܝܬܠܗ ܚܕܟܡܐ ܒܥܝ ܡܨܠܐ، ܟܡܘܢܝܣܬܐ ܝܢ حزب شيوعي، ܐܘܢ ܕܐ ܒܬ ܡܨܠܐ ܚܕܟܡܐ، ܩܕ ܫܩܠܝ ܠܗ ܐܢܐ ܟܘܪ̈ܣܝܐ، ܐܢܐ ܚܡܫܐ ܟܘܪ̈ܣܝܐ ܕܝܠܗ ܒܫܡܐ ܕܟܪ̈ܣܛܝܢܐ. ܐܗܐ ܙܝܢܐ ܓܘܪܐ ܒܬ ܡܛܐ ܠܐܘܡܬܢ، ܐܢܐ ܒܚܫܒܢ ܐܘܡܬܢ ܠܐ، ܝܥܢܝ، ܒܬ ܟܪܒܐ ܘܠܐ، ܝܥܢܝ، ܒܬ ܬܠܡܐ ܠܗܘܢ ܐܢ ܐܢܫ̈ܐ ܕܝܢܐ ܗܘܝܐ ܣܒܒ ܕܐܗܐ ܦܘܠܓܐ ܓܘܪܐ ܕܝܠܗ ܗܘܝܐ ܘܐܚܢܢ ܚܕܐ ܐܘܡܬܐ ܒܨܘܪܬܐ. ܐܝܬܠܢ ܚܡܫܐ ܟܘܪ̈ܣܝܐ ܘܐܘܦ ܐܢܝ ܠܐ ܝܢܐ ܒܫܡܐ ܕܐܘܡܬܢ، ܐܝܢܐ ܒܫܡܐ ܕܟܪܣܛܝܢܘܬܐ، ܒܫܡܐ ܕܟܪ̈ܣܛܝܢܐ. ܐܢܝ ܕܐ ܠܐ ܝܘܚ ܒܩܒܠܐ ܩܕ ܫܩܠܚ ܠܗܘܢ، ܣܒܒ ܠܐ ܝܘܚ ܚܝܘܕܐ ܡܘܚܕܠܐ، ܠܐ ܝܘܚ ܣܙܓܘܪܐ ܡܘܚܕܠܐ. ܐܢܐ ܥܓܘܒܐ ܝܘܢ ܐܗܐ ܡܠܬ ܕܐܟܝ ܒܬ ܐܙܠܐ ܠܩܕܡܐ، ܐܗܐ ܡܠܬ ܦܝܫܬܐ ܝܠܗ ܕܠܐ ܡܪܐ ܕܡܓܕ. ܡܝܩܪܐ ܕܝܘܝܕ، ܡܠܬܢ ܝܠܗ ܐܝܐ ܡܠܬܢ. ܐܚܢܢ ܓܪܓ ܗܘܝ ܠܢ ܗܡܫܐ ܐܝܟ ܦܘܠܝܛܝܩܝ̈ܐ ܣܒܪܐ ܩܕ ܡܨܚ ܫܚܠܦܚ، ܩܕ ܡܨܚ ܡܡܛܚ ܗܘ ܡܢܕܝ ܨܦܝܝ، ܕܥܬܝܕ ܩܐ ܕܐܝܐ ܒܢܝ̈ ܐܘܡܬܢ ܘܒܢܝ̈ ܡܠܬܢ، ܓܪܓ ܚܙܚ ܠܗ ܐܝܐ ܕܥܬܝܕ. ܐܝܓܗ ܕܝܘܚ ܡܚܙܘܝܐ ܓܠܛܐ، ܦܚܠܬܐ، ܓܠܛܐ ܐܝܟܐ ܝܢܐ، ܠܐ ܝܠܗ ܡܥܢܝܘܗ ܐܚܢܢ ܝܘܚ ܚܕܟܡܐ ܐܢܫ̈ܐ ܦܣܝܩ ܣܒܪܐ. للأسف ܕܐܡܪܢ، ܥܠܬܐ ܕܦܫܡܬܐ ܝܠܗ ܩܕ ܐܚܢܢ ܗܡܫܐ ܐܝܟ ܡܠܬ ܚܐܪ̈ܐ ܝܘܚ ܘܐܙܕ ܝܘܚ ܩܕ ܓܒܚ ܡܪܢ ܡܢܝ ܒܗܘܐ. ܐܝܢܐ ܠܐ ܝܘܚ ܚܐܪ̈ܐ ܩܕ ܐܚܢܢ ܗܘܚ ܡܪܐ ܕܓܢܢ. ܕܐܡܪܢ ܐܝܐ بعربي، ܡܝܩܪܐ ܕܝܘܝܕ، ܐܚܢܢ ܝܘܚ أحرار في اختيار سادتنا، ولسنا أحرار كي نكون سادة أنفسنا. ܐܗܐ ܡܠܬ، ܐܢ ܡܛܐ ܠܢ، ܐܢ ܡܨܐ ܠܢ ܡܛܐ ܠܢ، ܗܘܚ ܚܐܪ̈ܐ ܓܢܗ، يا أخي ܬܐ ܚܙܐ ܠܗܘܢ ܐܕܝܘܡ ܐܘܡܘ̈ܬܐ ܒܣܘܪܐ ܝܢܐ ܡܢܢ، ܒܣܘܪܐ ܝܢܐ ܡܢܢ، ܐܝܟ ܝܙܝܕܝ̈ܐ. ܝܙܝܕܝ̈ܐ ܐܕܝܘܡ ܡܬܘܝܐ ܝܢܐ ܚܝܠܐ ܠܩܘܪܕܝ̈ܐ، ܩܕ ܐܢܝ ܐܚܬܘܢ ܒܥܝܬܘܢ ܓܒܝܬܘܢ، ܓܪܓ ܓܒܝܬܘܢ ܐܢܐ ܝܙܝܕܝ̈ܐ، ܐܚܢܢ ܐܝܬܠܢ ܐܫܬܐ ܫܒܥܐ ܐܢܫ̈ܐ ܓܘ ܦܪܠܡܢ ܡܣܩܚ ܠܗܘܢ. ܓܘ ܓܒܝܬ̈ܐ ܕܗܘܦܪܟܝܐ ܕܢܝܢܘܐ ܡܣܩܚ ܠܗܘܢ. ܒܗܘܝܐ ܝܢܐ ܪܒܐ. ܠܐ ܝܢܐ ܡܨܝܐ ܩܕ، ܐܘܦ ܐܢ ܝܢܐ ܓܒ̈ܐ ܓܘܪ̈ܐ، ܐܘܦ ܐܢ ܝܢܐ ܩܘܪܕܝ̈ܐ، ܐܘܦ ܐܢ ܝܢܐ ܡܘܫܡܐ، ܠܐ ܝܢܐ ܡܨܝܐ ܩܕ ܐܢܐ ܐܢܫ̈ܐ ܫܚܠܦܝ ܠܗܘܢ ܡܢ ܚܝܠܐ. ܐܚܢܢ للأسف ܠܐ ܝܘܚ ܒܡܨܝܐ ܩܕ ܡܛܚ ܠܐܘܕܠܐ، ܩܕ ܡܛܚ ܠܕܐܝܐ ܬܚܡܢܬܐ، ܡܝܩܪܐ ܕܝܘܝܕ. ܩܕ ܦܘܠܚܢܐ ܐܘܡܬܢܝܐ ܠܐ ܝܠܗ ܫܪܛ ܗܘܐ ܕܝܘܝܕ ܘܗܘܐ ܥܡܢܘܐܝܠ ܚܘܫܒܐ ܘܗܘܐ ܝܘܢܕܡ ܟܢܐ ܘܗܘܐ ܦܗܡܝ ܝܘܣܦ ܘܗܘܐ فلان فلاني، ܝܢ ܗܘܐ ܙܘܥܐ، ܝܢ ܗܘܐ ܐܬܪܢܝܐ، ܝܢ ܗܘܐ ܡܘܬܒܐ. ܠܐ ܝܠܗ ܐܝܐ ܬܚܡܢܬܐ. ܬܚܡܢܬܐ إنه ܐܝܐ ܡܠܬ ܕܐܟܝ ܫܒܩܢܗ ܐܣܪܐ ܒܕܐܗܐ ܐܬܪܐ ܘܦܝܫܐ ܓܘ ܕܐܘܐ ܐܬܪܐ. ܘܗܡܙܡܢ، ܐܝܓܗ ܕܗܡܙܡܢ، ܗܡܙܡܢ ܒܫܡܗ. ܩܐ ܒܘܬ ܗܕܟ ܒܚܙܝܐ ܐܕܝܘܡ ܝܘܡܐ ܒܬ ܐܬܝ ܠܗܘܢ ܚܕܟܡܐ ܐܢܫ̈ܐ، ܠܐ ܝܕܥܬ ܒܪܘܢܐ ܕܡܢܝ ܝܠܗ، ܠܐ ܝܕܥܬ ܐܝܟܐ ܝܗܘܐ ܐܘܐ ܩܝܡܐ، شيخ ريان الفلاني، شيخ علان الفلاني، شيخ فلان الفلاني. ܒܐܬܝܐ ܝܢܐ ܗܡܙܘܡܐ ܝܢܐ ܒܫܡܐ ܕܡܠܬ. ܡܢܝ ܝܢܐ ܐܢܐ، ܡܐܝܟܐ ܝܢܐ ܐܢܐ، ܗܝܟ ܚܕ ܠܐ ܝܕܥ. ܡܢܝ ܩܡ ܬܪܨ ܠܗܘܢ، ܗܝܟ ܚܕ ܠܐ ܝܕܥ. ܐܗܐ مشكلة ܝܠܗ ܩܬܢ، ܕܝܘܝܕ ܚܘܢ. ܝܥܢܝ ܐܚܢܢ ܡܠܬܢ ܡܢ ܣܒܒ ܠܐ ܝܠܗ ܒܨܝܪܐ ܓܢܗ ܒܓܒܗ، ܐܢ ܕܝܢܐ ܡܗܘܡܢ̈ܐ ܓܘ ܦܘܠܚܢܐ ܐܘܡܬܢܝܐ، ܐܢ ܕܝܢܐ ܒܓܘܓܐ ܓܘ ܦܘܠܚܢܐ ܐܘܡܬܢܝܐ، ܒܗܘܝܐ ܝܠܗ ܐܝܟܐ ܕܝܠܗ ܒܗܘܝܐ ܪܙܩܐ، ܚܕܟܡܐ ܒܚܙܝܐ ܝܢܐ ܓܢܝܗܝ ܬܡܐ، ܒܚܫܐ ܝܢܐ ܒܬܪ ܕܐܢܝ، ܘܐܝܬܠܢ ܚܕܟܡܐ ܐܢܫ̈ܐ ܐܝܟ ܕܝܠܗ ܟܠܗ ܐܘܡܘ̈ܬܐ ܒܥܝ ܨܠܦܝ ܠܗ ܐܝܐ ܐܘܡܬܐ ܘܥܒܕܝ ܠܗ ܬܠܬܐ ܐܘܡܘ̈ܬܐ، ܠܕܐܢܐ ܡܢܕܝܢ̈ܐ ܟܠܗ ܐܚܢܢ ܝܘܚ ܠܕܐܢܐ، ܫܘ ܕܐܡܪܚ، ܠܕܐܢܐ fronts، ܠܕܐܢܐ جبهات ܝܘܚ ܒܦܠܫܐ. ܚܕܝܘܬܐ ܕܡܠܬ، ܫܡܐ، ܐܗܘܠܬܐ ܘܟܬܘܢܘܬܐ ܕܝܠܗ ܒܥܒܪܐ ܓܘܗ. ܦܐ ܩܐ ܒܘܬ ܗܕܟ ܐܚܢܢ ܐܝܢܐ ܒܣ ܐܚܢܢ ܠܐ ܝܘܚ ܐܢܫ̈ܐ ܕنفقد الأمل، ܗܘܚ ܦܣܝܩ ܣܒܪܐ، ܐܠܐ ܐܚܢܢ ܝܘܚ ܚܕܟܡܐ ܐܢܫ̈ܐ ܗܡܫܐ ܣܒܪܢ ܝܠܗ ܒܕܥܬܝܕܢ، ܒܡܠܬܢ ܩܕ ܡܨܚ ܡܡܛܚ ܠܗ ܠܚܕ ܡܢܕܝ. ܘܟܡܐ ܕܚܙܚ ܠܗ ܡܠܬܢ ܓܘ ܕܐܢܐ ܐܗܘܠܐ ܟܬܘܢ، ܒܝܕܥܝܐ ܝܘܚ ܩܕ ܐܚܢܢ ܗܠܡ ܣܢܝܩܬܐ ܝܠܗ ܡܠܬܢ ܩܕ ܒܘܫ ܦܠܚܚ ܠܗ ܒܟܫܝܪܘܬܐ. ܡܝܩܪܐ ܥܡܢܘܐܝܠ، ܐܢܐ ܬܚܡܢܬܝ ܕܡܓܕ ܓܪܓ ܗܘܝ ܠܢ ܚܕ ܪܫܢܘܬܐ ܚܝܠܢܬܐ، ܓܪܓ ܐܘܡܬܢ ܦܪܫܐ ܚܕ constitution، ܚܕ ܪܫܢܘܬܐ ܕܟܠܢ ܗܡܢܚ ܒܝܗ، ܟܘܬ ܗܘܝܐ. ܣܒܒ ܐܢ ܗܘܚ ܗܕܟܐ ܫܠܝܦܐ، ܕܡܓܕ ܙܝܢܐ ܓܘܪܐ ܡܡܛܝܚ ܠܐܘܡܬܢ، ܘܐܚܢܢ ܠܐܟܐ ܓܘ ܐܡܪܝܟܐ ܘܐܘܣܬܪܠܝܐ ܘܝܘܪܘܦ، ܟܡܐ ܓܪܒܚ، ܓܪܓ ܓܪܒܚ، ܐܚܬܘܢ ܬܡܐ ܚܝܕܝܬܘܢ ܘܐܚܢܢ ܣܢܕܚ ܠܘܟܘܢ. ܚܕܐ ܐܘܪܚܐ ܐܚܪܬܐ ܠܝܬܠܢ. ܐܘܡܬܢ ܗܘܐ ܠܗ ܒܫܪܐ، ܐܘܡܬܢ ܗܘܐ ܠܗ ܥܓܘܙܐ، ܐܘܡܬܢ ܐܢܝ ܟܡܐ ܫܢ̈ܐ ܦܝܫܬܐ ܝܠܗ ܥܓܙܬܐ، ܦܝܫܬܐ ܝܠܗ ܦܪܡܬܐ، ܥܕܢܐ ܝܠܗ ܗܕܝܐ ܐܢܝ ܓܘܪ̈ܢܐ ܕܓܒܢ ܘܫܘܬܐܣܢ ܐܬܘܝ ܡܢ ܐܘܚܕܠܐ، position ܝܢ ܐܗܐ ܓܘܪܘܬܐ ܪܦܝ ܠܗ ܠܚܕ ܓܒܐ، ܡܬܝ ܐܚܟܝ ܐܘܡܬܢܝܘܬܐ. ܕܡܓܕ. ܒܥܘܬܘܟ ܩܐ ܒܢܝ̈ ܐܘܡܬܢ، ܪܒܝ ܥܡܢܘܐܝܠ. ܡܝܩܪܐ ܕܝܘܝܕ، ܐܢܐ ܒܥܝܢ ܐܡܪܢ ܚܕ ܡܢܕܝ ܘܒܠܟܐ ܕܗܡܙܡܢ ܘܒܠܟܐ ܕܫܡܝܥܬ ܡܢܝ ܦܪܨܘܦܐܝܬ. ܐܬܪܐ ܕܠܐ ܓܠܘܬܐ، ܐܝܟ ܐܘܡܬܢ ܗܡܙܘܡܐ. ܐܬܪܐ ܕܠܐ ܓܠܘܬܐ ܝܠܗ ܦܓܪܐ ܕܠܐ ܪܘܚܐ، ܝܢ ܨܘܬܐ ܕܠܐ ܚܝܠܐ. ܝܥܢܝ ܣܢܝܩܬܐ ܝܠܗ ܩܕ ܐܚܢܢ ܐܣܪܚ ܠܗ ܓܠܘܬܐ ܒܐܬܪܐ ܩܕ ܗܘܝ ܠܢ ܚܝܠܐ ܘܨܘܬܐ ܓܘ ܐܘܕܠܐ. ܡܢ ܣܒܒ ܨܘܬܐ ܕܐܘܡܬܢ ܝܠܗ ܠܐܟܐ ܓܘ ܕܐܗܐ ܐܬܪܐ، ܓܘ ܐܬܪܐ ܕܒܝܬ ܢܗܪܝܢ ܝܠܗ. ܐܝܢܐ ܚܝܠܐ ܕܐܘܡܬܢ ܐܕܝܘܡ ܠܒܪ ܡܢ ܐܬܪܐ ܝܠܗ، ܓܘ ܐܬܪ̈ܘܬܐ ܕܓܠܘܬܐ ܝܠܗ، ܓܘ ܐܡܪܝܟܐ ܘܝܘܪܘܦ ܝܠܗ ܘܐܘܣܬܪܠܝܐ ܝܠܗ ܘܟܢܕܐ ܝܠܗ ܘܐܢܐ ܕܘܟܢ̈ܐ ܐܚܪ̈ܢܐ. ܬܡܐ ܐܢ ܡܠܬܢ ܐܘܦ ܬܡܐ ܐܢ ܫܪܝܐ ܡܪܝܘܙܐ ܓܢܗ ܘܥܒܕܐ ܚܝܠܐ، ܐܗܐ ܚܝܠܐ ܒܚܙܬ ܠܗ ܐܘܦ ܠܐܟܐ ܓܘ ܕܐܝܐ ܨܘܬܐ ܒܬ ܐܬܐ ܒܚܕ ܐܘܪܚܐ ܡܢ ܐܘܪ̈ܚܬܐ. ܦܐ ܩܐ ܗܕܟ ܣܢܝܩܬܐ ܝܠܗ ܩܕ ܬܡܐ ܠܐ ܐܡܪܚ ܐܢܐ ܡܘܕܝ ܫܘܠܝ ܝܠܗ، ܐܢܐ ܦܠܝܛ ܠܝ ܡܢ ܐܬܪܐ ܘܡܘܕܝ ܫܘܠܝ ܝܠܗ ܟܠ ܡܢܕܝ ܕܒܪܐ. ܠܐ، ܓܪ̈ܡܐ ܕܐܒܗ̈ܬܢ ܘܣܒܢ ܗܘܝܢܐ ܠܐܟܐ ܓܘ ܕܐܗܐ ܐܬܪܐ ܓܪܓ ܚܡܚ ܠܗܘܢ. ܐܗܐ ܐܬܪܐ ܝܠܗ ܡܘܩܝܡܢ ܘܡܘܒܪܝܢ، ܓܪܓ ܚܡܚ ܠܗ ܓܢܢ ܓܘܗ. ܠܐ ܗܘܚ ܚܕܟܡܐ ܐܢܫ̈ܐ ܣܪܒܚ ܠܗ ܡܠܬܢ. ܠܐ ܩܝܡܚ ܒܣ ܓܘ ܐܬܪ̈ܘܬܐ ܘܚܫܒܚ ܠܗ ܦܪܩܬܐ ܕܕܘܢܝܐ ܬܡܐ ܝܠܗ ܡܢ ܐܢ ܠܐ ܐܣܪܚ ܠܗ ܓܢܢ ܒܐܬܪܐ. ܐܗܐ ܡܢܕܝ ܒܥܘܬܝ ܝܠܗ ܩܐ ܒܢܝ̈ ܡܠܬܝ، ܩܐ ܒܢܝ̈ ܐܘܡܬܝ ܟܠܗ، ܩܕ ܐܣܪܝ ܠܗ ܓܢܝܗܝ ܒܐܬܪܐ. ܠܐ ܝܠܗ ܫܪܛ ܐܣܪܝ ܠܗ ܓܢܝܗܝ ܒܡܢܝ، ܐܠܐ ܐܣܪܝ ܠܗ ܓܢܝܗܝ ܒܐܬܪܐ. ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܐܝܬ ܠܗ ܡܨܝ ܡܡܛܝ ܠܗ ܓܢܝܗܝ ܠܕܐܗܐ ܐܬܪܐ ܘܐܣܪܝ ܠܗ ܓܢܝܗܝ ܒܕܐܗܐ ܐܬܪܐ. ܗܝܓܗ ܒܚܙܚ ܠܗ ܚܝܠܐ، ܚܝܠܐ ܒܪܫ ܚܝܠܐ ܒܝܬܒ، ܘܡܨܚ ܐܚܢܢ ܗܘ ܡܢܕܝ ܕܒܥܝܚ ܠܗ ܡܨܚ ܕܥܒܕܚ ܠܗ ܓܘ ܕܐܗܐ ܐܬܪܐ ܕܒܝܬ ܢܗܪܝܢ، ܐܬܪܐ ܕܐܒܗ̈ܬܢ، ܐܝܟ ܐܘܡܬܐ ܐܬܘܪܝܬܐ. ܪܒܝ ܥܡܢܘܐܝܠ، ܐܢܐ ܒܛܥܢܢ ܡܢܬܐ ܡܢܘܟ، ܗܘܝܬ ܒܣܝܡܐ ܘܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ ܩܐ ܚܐܪܘܬܐ ܕܐܗܐ ܐܘܡܬܢ ܡܣܟܢܬܐ. ܒܣܝܡܐ ܪܒܐ، ܦܘܫ ܒܫܝܢܐ. ܒܣܝܡܐ ܪܒܐ ܩܬܘܟ، ܡܝܩܪܐ ܕܝܘܝܕ، ܒܣܝܡܐ ܪܒܐ ܩܐ AMBTV ܘܩܐ ܟܠܗ ܦܪ̈ܓܢܐ ܘܩܐ ܟܠܗ ܫܡܥܢ̈ܐ ܒܢܝ̈ ܡܠܬܢ ܐܝܟܐ ܕܝܢܐ ܓܘ ܟܢܕܐ ܝܢ ܓܘ ܐܡܪܝܟܐ. ܛܥܢܢܐ ܕܡܢܬܐ ܝܘܢ ܡܢܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܗܘܝܬ ܒܣܝܡܐ ܐܢܬ، ܦܘܫ ܒܫܝܢܐ. ܒܫܝܢܐ. ܚܙܝܢ̈ܐ ܡܘܚܒ̈ܐ، ܐܝܟ ܕܚܙܐ ܠܘܟܘܢ، ܐܗܐ ܬܦܩܬܐ ܝܗܘܐ ܥܡ ܡܝܩܪܐ ܥܡܢܘܐܝܠ ܚܘܫܒܐ، ܢܛܪ ܐܪܙܐ ܕܓܒܐ ܐܬܪܢܝܐ ܐܬܘܪܝܐ ܡܢ ܓܪܒܝܐ ܕܥܝܪܩ. ܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ ܥܕܢܬ̈ܐ ܐܚܪ̈ܢܐ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ.